ລິດໄວ້ກັບອີ່ແມ່ພີ່ນ້ອງ. ເຂົ້າໄປຈັກມື້ ນຳເຂົາໄປບຸນບໍ່? ບຸນບ້ານບ່າວອອຍພີ່ນ້ອງມື້ນີ້. ບໍ່ແມ່ນບ້ານຂ້ອຍ ແມ່ນບ້ານໃບເຕີຍ. ບ້ານຂ້ອຍຢູ່ນາຫອຍປັງ. ບຸນບ້ານດົງ ບຸນບັ້ງໄຟ ແຕ່ວ່າເຂົາເຈົ້າຈັດບໍ່ໄດ້ໃຫຍ່ດອກເນາະ. ຂ້ອຍກໍບໍ່ເຄີຍໄປບຸນບັ້ງໄຟຫຼາຍປີແລ້ວເດ້. ເຂົາເຈົ້າບໍ່ໄດ້ເຮັດໃຫຍ່ດອກ. ບັ້ງໄຟໝື່ນພີ່ນ້ອງ. ນີ້ ຄົນໃນເມືອງກໍໄປ. ພໍດີຍາດກັນພີ່ນ້ອງ ສີ່ຄົນນະເຕັມ. ຄົນໃຫຍ່ຄົນ ເທື່ອທຳອິດບໍ່ອ້າຍ? ເຊົາຄັກແລ້ວແທ້ ເດີພີ່ນ້ອງ. ກິນຫຼາຍໂພດ ເປັນຜື່ນ. ແຕ່ເຮົາ ໂອ້ ມັນບໍ່ແພ້ ເຮົາຍັງກິນບໍ່ເກີນສາມໂຕ. ມັນວິນຫົວ. ລາວເມົາ ລາວແພ້ໄຂ້ເດ້ ກິນໄຂ້ຫຼາຍໂພດ. ອຶ່ງເຜົາຈ້ະ. ອຶ່ງເຜົານັ້ນແລ້ວ ເຮົາກິນບໍ່ເກີນສອງໂຕໄປ ສາມໂຕຢ່າງຫຼາຍສຸດ. ແຕ່ເຊື່ອລາວກິນຫຼາຍໄດ້ຫ້າຫົກໂຕພຸ້ນລະວ່າ. ມາລາວເມົາຢາກຮາກຫັ້ນເດ້. ມັນກິນໄຂ້ຫຼາຍໂພດເດ້ ຫຼາຍບໍ່ໄດ້. ເບິ່ງເຈົ້າຂອງແລ້ວໜ້າບີອອກ ບີອອກ. ຕອນນີ້ນ້ຳໜັກນະ 55 ແລ້ວພີ່ນ້ອງ. ແຊບ ກິນຫຍັງກະແຊບ ກິນເຂົ້າກັບແຈ່ວເຂົ້າກະແຊບແມ່ນ. ບ້ານດຽວນີ້ມີເຫັດຢູ່? ມີ ມີ. ໂອ້ ເມືອຮອດຢູ່ບໍ່ເນາະ? ດຽວຊິພາໄປຫາເຫັດໄປບໍ່ອ້າຍເສືອ? ໂອ້ຍ ເລາະແຕ່ປ່າເນາະ. ໄປບໍ່ ໄປຫາເຫັດບໍ່? ບໍ່ທັນໄດ້ອອກ. ໄກ ໂອ້ ຍັງເຫິງຢູ່ເນາະ. ຍັງເຫິງຢູ່ ພໍດີເຫັດອອກ. ພໍດີເຫັດອອກນະ ຊິພາໄປຫາເຫັດ. ແຕ່ບ້ານຂ້ອຍໄປບ້ານບ່າວອອຍກໍ 10 ກວ່າຫຼັກເນາະ 12 13 ຫຼັກ. ບໍ່ຮອດແລ້ວນະ ບັດນີ້ທາງຫຼັງ. ມີລຳວົງບໍ່? ແມ່ນ ວົງດົນຕີຫຼ້ານ້ອຍ ຄືບ້ານນາປັງ. ຫຼ້ານ້ອຍມີໄຊ. ເຂົ້າລຳວົງບໍ່ນີ້ອຳລາ? ຍອງບາງຈັກບາດບໍ່? ເຂົ້າກັບມາເກືອບໝູ່ ຍັງ ໂອ້ ອາບນ້ຳກິນເຂົ້າແລ້ວເນາະ. ໄປກໍໄປຊື່ໆແຫຼະພີ່ນ້ອງ ຈັກບາດ ໄດ້ໄປແຕ່ ມັນໃກ້ເນາະ. ມັນໃກ້ ບໍ່ໄດ້ໄກ ມັນໄກກໍບໍ່ໄປເນາະ. ມາກິນເຂົ້າປຸ້ນ. ໄປກິນເຂົ້າປຸ້ນກັນພີ່ນ້ອງ. ທີ່ຫ້ຳຫົວ ຄຶ້ມເນາະ ຄຶ້ມໆ ຄືຝົນຊິຕົກ. ອັນນີ້ທາງລັດໃໝ່ເດ້. ເມືອງວັງຊວຍນະ ກະຕົກແບບຕົກປ່ອຍໆ. ອາລິດນອນພີ່ນ້ອງ ພໍດີມາກໍພໍດີອາລິດຕື່ນລະ ຊ່ຳ 4-5 ໂມງລະ. ລົດບໍ່ຫຼາຍເນາະ ທາງດີຢູ່. ຍາມຝົນມັນມີໝາກຫີນກໍເປັນຕາຊິບໍ່ເປື້ອນປານໃດຢູ່ບໍ່ຈັກເນາະເຮີ້ຍ. ຄັນມີໝາກຫີນ ພໍໄປໄດ້ຢູ່ດອກ. ໜັກ ຂ້ອຍຢ້ານແຕ່ຫຼີກກັນບໍ່ໄດ້ເດ້ເຮີ້ຍ. ເອີ ມັນມື່ນ ມັນມື່ນ ໄປຫຼີກນີ້ແມ່ນລົງຄອງເລີຍນະ. ທາງໃໝ່ມັນຍັງບໍ່ແຈ້ງ. ບໍ່ພໍ 10 ນາທີ. ຊຸມເຈົ້າມານະ ຈາກເມື່ອກ່ອນນະເຄິ່ງຊົ່ວໂມງກວ່າຊິຮອດ. ຊົ່ວໂມງໜຶ່ງຄັນຍາມນີ້ນະ. ຫົນທາງເຮົາມາເອົາຊື້ຫ້າມແຕ່ລະເທື່ອ. ບຸນບ້ານດົງນີ້ຮອບທີສອງແລ້ວນີ້. ສະແດງວ່າເຂົາຫາແປງທາງໃໝ່ມາ. ແລ້ວກໍເຮັດປີນີ້ນະ ເຮັດທາງຕັດໃໝ່. ທີມພອນໄຊພີ່ນ້ອງ ທີມຜູ້ບ່າວແນວ. ປີນີ້ເຂົາເປັນບ່າວເດ້. ເລີ່ມແລ້ວ. ບໍ່ຂາດ. ເອື້ອຍເຮັດຕີສວນກໍມາດີ. ເອົາມາລາຍເຮັດກະຕີສວນບໍ່? ເອີ ມັນກໍຕາມໄປພຸ້ນ. ເຂົາກໍຢາກໄປເນາະ. ອ້າຍວັດທຳມະ ບ່ອນມາລາມາບວດ ນ້ອງມັນຈົບໃໝ່ ເອີ ເຈົ້າເຫັນ ຂ້ອຍມາເຮັດກໍມາຫາເຈົ້ານີ້ນະ ເອົາມາເຮັດຫຍັງເກາະ ມາລາ ເຮັດລວມ ເຮັດລວມເນາະ ເອົາມາເຮັດລວມຢູ່ໃນນີ້ແລ້ວ ຝົນຕົກ ຝົນຫ້ຳຫົວຊຸມເຮົາ ຈັກໜ້ອຍເຮັດລວມກໍອອກເລີຍພີ່ນ້ອງ ໃບໄມ້ມັນເນົ່າ. ຖ້າມັນແດດໆນະ ເຫັດມັນຊິອອກ ຄຶ້ມໆແດດໆນີ້ເຫັດອອກ ມັນເກີດເຊື້ອໄວ. ແຕ່ວ່າຊ່ວງນີ້ເຫັດບົດອອກ ບ້ານເຈ້ພອນລາ ລາວໄປຫາເນາະ ໄດ້ບັກຫຼາຍໆໜຶ່ງ. ບ້ານເຂົາເຈົ້ານະ ມັນຄອນນັ້ນຈິກຫຼາຍ ທາງບ້ານສະຫຼອຍນະ ເຂົາເຈົ້າຄົນໄປລົງເຕົາເບິດ ບໍ່ຄ່ອຍມີຄອນເຂົາ. ແມ່ນ ຄົນໄປລົງເຕົາເບິດບ້ານເຮົາ. ທາງສະປາ ຮອດໄວເນາະ. ແຕ່ເກົ່າມາບ້ານບ່າວອ້ອຍ ສະຫຼອຍຄິດງໍ ຄິດງໍ ທາງມັນເປັນຂຸມ ທາງມັນເປັນຂຸມ ໄປກໍຍາກ ເປັນຊົ່ວໂມງ ທັງຂຸມທັງຄືດ. ກໍມາຮອດບ້ານບ່າວອ້ອຍພີ່ນ້ອງ. ເຂົ້າຫອມມານີ້ ໂອ້ ຫາບັ້ງໄຟຢູ່ພຸ້ນ ເດ້ນະ ເຫັນບໍ່ນະ ເດ້ນະ ບ່ອນລົດ ເຂົາຈູດທາງໃດ? ເດ້ນະ ໃນບ່ອນລົດ ເອີ ໄປບ່ອນກອງ ຄັນມັນບໍ່ໄດ້ໃຫຍ່ນະພີ່ນ້ອງ ເຂົາເຈົ້າຈັດນ້ອຍໆ ບັ້ງໄຟໝື່ນ ບໍ່ ມັນຊິເປັນເດີ່ນຢູ່ດອກ. ເຮົາຊິລົງເລີຍບໍ່? ຈັກໜ້ອຍນະ ຈັກໜ້ອຍຈັ່ງລົງ ຈັກໜ້ອຍຈັ່ງລົງ. ອຳລາຫາວແທ້ວະ ຢ້ານບໍ່ໄດ້ເຕັ້ນນະ ຮ້ານບັ້ງໄຟບໍ່? ໂອ້ ຜູ້ບ່າວແນວ ຜູ້ບ່າວ ຊົງຜົມ ໃສ່ກ່ຽວຫ້ອງດູເບິ່ງ. ເອົາແລ້ວ ຮູ້ຈັກກັນບໍ່ໝາໂຕນີ້? ນ້ຳຫອມເດ້ຈ້ະ ຊື້ນ້ຳຫອມມາໃຫ້ຢູ່ຈັກມື້. ເຂົ້ານະແມ່ ເຈົ້າຂອງເຮືອນນະ. ໄອ້ເສືອລະໄປ ໝາກຕານພີ່ນ້ອງ ອຳມາລາ ໝາກຕານແກ່ແລ້ວໄດ໋ ບໍ່ຈັກນີ້. ເອີ ມື້ໜ້າເນາະ ຊວນບ່າວອ້ອຍພຸ້ນເດີ. ໂອ້ຍ ພໍດີ ພໍດີແລ້ວ. ເອີ ໝາເຂົ້າໃນເຮືອນແລ້ວ. ແອມ ອອກແມ. ຄືຊື້ປັ້ນຊື້ເຟສຂ້ອຍແທ້ ຄືບໍ່ມີໃຜ ຄືງຽບແທ້ ໄປໃສເບິດ. ບໍ່ແມ່ນໂຕນີ້ນະ ນ້ຳຕົ້ມ ອີຫຍັງຊື່ ປາດໝານະເຮີ້ຍ ໄລ່ອອກດູ ອອກແມ. ໝາຄືດີແທ້ ມື້ນີ້ນີ້ລະ ກິນມື້ນີ້ ກິນມື້ອື່ນກໍໄດ້. ຄືບໍ່ແກ່ວະ FC ມາ ຂັງຢູ່ເຮືອນ ບໍ່ມີໃຜເຮັດ ປີ້ງ ເຮັດບໍ່ມື້ແລງ ປາດ ສີ່ໂຕ ມື້ແລງບໍ່ມາອີກບໍ່? ແຕ່ມື້ອື່ນຈະເຫັນເນາະ. ເອີ ມັນມື້ແລງແລ້ວນີ້ ອ້າຍຍັງບໍ່ໄດ້ເມືອ. ມື້ແລງແລ້ວນີ້ນະ ເອີ ມື້ອື່ນ ມີເບຍແກັດໜຶ່ງໃຫ້ອີກ ມີເບຍແກັດໜຶ່ງກັບ ສຽງບັ້ງໄຟຈັ່ງນີ້. ພີ່ມິກຝາກມາໃຫ້ ພີ່ມິກ ຝາກມາທາງບ່າວບອຍ ເອີ ບ່າວບອຍ ເພິ່ນເຄີຍລາວ ເຂົ້າປຸ້ນ ພີ່ນ້ອງ ມາເບິ່ງນຳເຂົ້າປຸ້ນ. ບຸນບ້ານເຮົາບໍ່ມີອັນຊີ້ນເດ້ພີ່ນ້ອງ ເພາະວ່າງົວເປັນໂລກ ເຈົ້າບໍ່ໃຫ້ຂາຍ. ຂາຍຍັງມີເຂົ້າປຸ້ນກິນເນາະ. ເຂົາເຮັດແຕ່ ຝີມືໃບເຕີຍບໍ່? ໃບເຕີຍກໍ ຊິມກ່ອນ. ພາກັນນັ່ງຈັກໜ່ອຍຈັ່ງຊິລົງບຸນພີ່ນ້ອງ. ປາເດັດກິນນຳ. ເອົາ ມາ ມາເດັກໆ ນັ່ງໆ ນັ່ງໆ ໃຫ້ເລີຍ ນັ່ງຕຽງເລີຍເນາະ. ຄືນັ່ງເລີຍ ອາລີດຢູ່ເຮືອນ ແກະອັນເຮີ້ຍ ໄຂອອກດູ ປຸງຢ້ຽມນະ ມືດແທ້. ປະຕູພັດມາເຂົ້າເນາະ. ກິນເຂົ້າປຸ້ນ ບຸນບ້ານເຮົາກໍຈັ່ງຊີ້ແຫຼະພີ່ນ້ອງ ເຂົ້າປຸ້ນ ປຸ້ນຊີ້ນ. ເວລາຈັກນາງໄປໃສເດ? ອາຈານ ຈັບເອົາເລີຍ ຈັບເອົາ ມາແມ່ພັນໄຊ ມານັ່ງ ມາເດີລຸງ ມາເດີລຸງພັນໄຊ. ໄອ້ເສືອຈະຈ່ອຍລົງບໍ່? ຈ່ອຍຫຼືຕຸ້ຍຂຶ້ນ? ບໍ່ຮູ້ ບໍ່ໄດ້ຊັ່ງນ້ຳໜັກ. ເບິ່ງ ຄືຜອມໆ ດຳ ດຳ ມາແລ້ວດຳກໍບອກ. ໂອ້ຍ ເມືອຈັກໜ້ອຍສາມມື້ກໍຂາວຄືເກົ່າ. ເອົາ ເຂົາເອີ້ນວ່າ ເຂົາເບິ່ງຕະຫຼິວ ຕະຫຼິວ. ຢູ່ພຸ້ນບໍ່ສູ້ອອກແດດເດ້. ຢູ່ພຸ້ນກໍອາບນ້ຳ ໃນເມືອງນ້ຳປະປາ ຂາວໄວເດ້ເນາະ. ອາບນ້ຳປະປາ ອາບນ້ຳປະປານີ້ ປະປາແລ້ວກໍ ນ້ຳຢາໄກ່ພີ່ນ້ອງ. ບໍ່ໄດ້ສູ້ອອກໄປໃສ. ອັນນັ້ນມັນຊິນີ້ແຫຼະ ບໍ່ຮອດບຸນບ້ານແລ້ວບໍ່ມາກິນ. ຢ້ານບໍ່ໄດ້ລົງບຸນແຮງບໍ່? ຢ້ານບໍ່ໄດ້ໄປເບິ່ງບັ້ງໄຟ. ບໍ່ມາກິນ ບໍ່ມາກິນເຂົ້າປຸ້ນບໍ່ຮອດ. ເອີຍ ຜູ້ສາວມື້ແລງຕິ ພາໄປເດີ. ເອົາ ອ້າຍ ພໍບອກ ນີ້ ສີມອນ ຫຼື ພອນໄຊ ພອນໄຊ ພາອ້າຍໄປເດີມື້ແລງ ຕິດຕໍ່ຜູ້ສາວໃຫ້ຕິ ສາວສະຫວັນເປັນຈັ່ງໃດ ບໍ່ຮູ້ຊ້ຳ. ສາວສະຫວັນບໍ່ໄດ້ໄປປາດໝາກມ່ວງ. ສາວສະຫວັນງາມສຸດແລ້ວ ສະຫວັນ ປາດໝາກມ່ວງ. ສາວແຫ່ງບ້ານນ້ອຍປັງ. ມາແມ່ພອນ ເດີ ມາເດີ. ເບິດບ້ານກໍຍັງຜູ້ດຽວແລ້ວບໍ? ໂສດ. ສາວມູນສາວມັງວ່າ. ງຽບພີ່ນ້ອງ ບາງເຮືອນເຂົາເຈົ້າກໍກິນ ໄດ້ກິນ. ເຮີ້ຍ ນ້າສາວຈະໄປໃສຄືງຽບແທ້? ຈັກເດ້. ເຮືອນຫຼັງ ເຮືອນຕິດກັນ. ເຮືອນລົງບຸນ. ວ່າຈະຂຶ້ນໝາກມ່ວງນະສູ ເອົາລົງມາຈົນບໍ່ເບິດຖົງຢາງ ໝູບັກໃຫຍ່ໆໜຶ່ງ. ມັນເປັນດົກຢູ່ໃດ໋ ມັນທາງໃນ ຂອງມັນຄ່ຳແລ້ວ ເຮົາກໍເລີຍຢ່າມື້ນັ້ນ ບໍ່ຖືລົງອັນບ່ອນບັ້ງໄຟນຳ. ຢ່າປາດເບິດ ນັ່ງເພິ່ນຈັກມີແນວຫຍັງ. ໂຕເຮົາກໍມີ ເຮົາບອກໃຫ້ເອົາຕູ້ໄປ ບໍ່ເອົາ. ໂອ້ ເຂົາເປີດເພງຢູ່ ເພງກໍເປີດຕຶມ ເຮົາ ຕູ້ເຮົາບໍ່ດັງດອກ. ເປີດເພງນຳເຂົາຢູ່. ມັນຊິເປັນສຽງນັ້ນສຽງນີ້. ເດ້ ຊວນບ່າວບອຍມາເປັນຈັກໂຕ ສີ່ໂຕ. ສຽງບັ້ງໄຟຂຶ້ນຈຸດຈັດຈຸດຈັດ. ມື້ເຮັດຫຍັງກິນ? ອັນນັ້ນປີ້ງເນາະ ເຮົາບໍ່ມັກ. ຊູຊີມາ ປີ້ງ. ສຸມເຈົ້າຢາກອັນໃດ ເຈົ້າຢາກ ປີ້ງ. ປີ້ງເອົາແຫຼະ ກິນແບບຊິວໆ. ຈະກິນຢູ່ເລືອດແປງ. ບໍ່ກິນດີດອກ. ເຄີຍ ບໍ່ເຄີຍກິນ. ກ່ອນກິນ. ແຕ່ກີ້ ເຮົາຊິຂົ້ວເລືອດໃຫ້ເຈົ້າ. ແຕ່ກີ້ເຮົາກໍກິນໄດ້ເລືອດແປງ ແບບກິນດູແລ້ວແບບບໍ່ຢາກເລີຍ. ເບື່ອ. ບໍ່ກ້າກິນຫຍັງມາລົມມາລອຍແລ້ວ ມາຜິດອຶ່ງຂີ້ຢ້ານ. ກິນຫຼາຍໂພດ. ແພ້ອຶ່ງພີ່ນ້ອງ ອັນໄຄແນ່ແລ້ວເນາະ ເປັນຜື່ນ. ໄດ້ຍິນແຕ່ບ່າວອອຍເວົ້າ FC ບອກໃຫ້ໄປຖາມຂ່າວອັນໄອ້ເສືອແນ່ ເປັນແນວໃດວ່າຊັ້ນ. ລາວກິນອຶ່ງ. ບໍ່ພໍໄດ້ຖາມພີ່ນ້ອງ ອອກມາເກືອບໝູ ມື້ໃດກໍແລ່ນເມືອຄ່ຳ. ລາວກິນອຶ່ງຫົກເຈັດໂຕພຸ້ນລະ ລາວຈັ່ງວ່າເມົາ. ສົດເອົາ ສົດເອົາ. ໂອ້ ຄົນເບິ່ງໃນຄລິບກໍຄອມເມັນວ່າເພິ່ນລະກິນໂພດ. ແບບກິນຫຼາຍເນາະ ມັນເມົາ ເມົາໄຂ່. ບໍ່ໄດ້ກິນເຫິງເນາະ ມາກິນເລີຍ. ແຊບຕິເນາະ. ແຊບເວີຍ ແຮ່ງກິນແຮ່ງແຊບ. ກິນຫຼາຍຄາບເນາະ. ໂຕຜູ້ເຮັດນ້ຳມັນຍັງບໍ່ສົດ ມັນສົດໂກ້ໂກ້. ກໍບໍ່ຮູ້ມັນຊິຜິດ ແນວກິນແຕ່ລະອັນກໍບໍ່ເຫັນຜິດຫຍັງ. ອຶ່ງນະຜິດ. ແລ້ວມັນຊິຜິດບໍ່? ຜິດ ຜິດ ແນວເມົາບໍ່ຈັກ. ມັນກິນແບບຫຼາຍຢ່າງໄດ໋ອຶ່ງນະ ຜິດພະຍາດໄດ໋ ຄົນທີ່ເຈົ້າເປັນນະ. ເຂົາກໍວ່າມັນຜິດພະຍາດ. ມັນກິນຫຼາຍຢ່າງ. ກິນຫຼາຍບໍ່ໄດ້ ຫ້າມເກີນສາມ. ແຕ່ສາວລອຍໂຊກດີໄດ້ກິນໄດ້. ຄາບໜ້າກິນອີກຫັ້ນນະ. ຫ່ວຍ ໃສ່ເອົາ ໃສ່ເອົາຕິເພິ່ນກໍໄດ້. ເຈົ້າຕ້ອງກິນໃຫ້ມັນຊິນອີກ ເຈົ້າຕ້ອງກິນອີກ ບໍ່ເຊື່ອ. ກິນແລ້ວເບື່ອເລີຍ. ຂະໜາດຖາວອນລາວຍ່າງກິນຍັງບໍ່ກິນນຳ ເບື່ອເລີຍ ກິນແລ້ວບໍ່ຢາກເລີຍ. ເອົ້າ ຊິມອນບໍ່ກິນບໍ່? ພອນໄຊ ຢາກລົງບຸນແຮງແລ້ວ. ກຽດບໍ່? ຊິໄດ້ລົງ. ຕຊວນໄວ້ຂະໜາດປານໃດ. ມີວົງດົນຕີພີ່ນ້ອງ ຫຼ້ານ້ອຍ ມີໄຊ. ບໍ່ເຄີຍເຂົ້າ. ຈັກວ່າແຈ້ງບໍ່ຈັກ. ບໍ່ດອກ. ເອົາມາລົງ. ບຸນບ້ານ ສະລອຍກໍບໍ່ໄດ້ມາແຕ່ດົນໆແລ້ວພີ່ນ້ອງ ສິບພໍປີແລ້ວ. ຕັ້ງແຕ່ຖືພາທ້ອງໃຫຍ່ກໍບໍ່ຄ່ອຍໄດ້ເດີນທາງໄກເລີຍ ກໍບໍ່ໄດ້ມາເລີຍ. ມີແຕ່ບອກເອົາເທື່ອມາເອົາຫຳ ແລ້ວກໍດົນໆເພິ່ນມາຫຼິ້ນ. ມາກໍຈັກພໍ່ເພິ່ນໄປໃສພີ່ນ້ອງ. ເລີ່ມຈູດແລ້ວເດ້. ບໍ່ແມ່ນກະຈູດແຕ່ທ່ຽງນະ. ໄປກິນເຂົ້າປຸ້ນກ່ອນຈັ່ງຊິລົງບຸນເນາະ. ເອີຍ ກິນແລ້ວບໍ່ເຕີຍ? ມາກິນອີກ.